ܒܛܠܒܐ ܝܘܢ ܠܐ ܐܚܟܝ ܐܗܐ ܣܥܬ ܘܐܗܐ ܪܡܫܐ ܒܪܟܬ ܠܗ ܩܐ ܟܠ ܡܘܚܒ̈ܐ ܕܠܐܟܐ ܫܪܝܟܐ ܝܢܐ، ܐܝܢܐ ܟܠ ܚܝܘܬܢ ܒܪܟܬ ܠܗ ܗܘܝܐ ܓܘ ܒܪܝܟܘܬܐ ܘܚܘܬ ܫܦܩܬ ܕܝܘܟ، ܓܘ ܬܓܒܪܝܬܐ ܐܠܗܝܬܐ ܕܝܘܟ، ܩܘܡܐ ܩܕ ܓܘ ܚܝܘܬܢ ܓܘ ܡܠܬܢ ܦܝܫܬ ܚܩܝܪܐ. ܒܪܟ ܠܡܘܚܒ̈ܐ ܩܕ ܐܗܐ ܪܡܫܐ ܠܐܟܐ ܐܚܪܢܐ ܝܐ ܡܪܝܐ ܐܠܗܐ، ܒܪܟܬ ܠܗ ܐܗܐ ܣܘܦܪܐ، ܐܗܐ ܡܐܟܘܠܬܐ ܕܦܝܫܬܐ ܝܠܗ ܗܘܕܪܬܐ ܠܐ ܐܚܟܝ ܩܐ ܦܓܪܢ، ܐܝܢܐ ܚܝܠܐ ܒܫܩܠܐ ܝܘܚ ܡܢܗ ܡܦܠܚܚ ܠܗ ܩܐ ܚܠܡܬܐ ܕܝܘܟ، ܚܠܡܬ ܒܬ ܕܥܒܝܕܐ ܠܗ ܡܚܒܬܐ ܕܚܕ ܠܕܗܘ ܐܚܪܢܐ ܘܡܚܒܬܐ ܕܝܘܟ. ܓܘ ܫܡܐ ܕܝܫܘܥ ܡܫܝܚܐ ܦܪܘܩܢ. ܐܡܝܢ. ܐܡܝܢ. ܩܐ ܕܐܢܝ ܕܠܐ ܝܗܘܐ ܠܐܟܐ ܚܕܟܐ ܩܡ ܐܕܝܐ ܠܐ ܥܕܢܘܟܘܢ ܠܐ ܕܒܝܩܬܐ، ܒܥܝܢ ܩܒܠܢܘܟܘܢ ܒܫܝܢܐ، ܪܒܐ ܒܫܝܢܐ ܐܬܝܬܘܢ ܥܠ ܒܝܬܐ ܕܓܢܢ، ܒܬ ܗܘܝܢܝ ܒܝܬܐ ܕܓܢܢ ܒܚܝܠܐ ܕܐܠܗܐ ܘܕܝܘ ܝܠܗ open house. I would like to actually say my remarks in English because the man who helped us to get this home for the community is here as well, and I will be inviting him to say a few remarks. So I just wanted to welcome you all. ܪܒܐ ܒܫܝܢܐ ܐܬܝܬܘܢ. Happy Easter. ܫܢܬܐ ܚܕܬܐ ܗܘܝܐ ܒܪܝܟܬܐ. Happy Assyrian New Year. And I would like to ask Councilmember Khamis, who himself and his office has helped us tremendously to get this beautiful house for use for our community, and basically helping us to move in and move in very quickly. Hopefully today, after the open house, we will be working on the details of it, and very soon, in month of June, there will be an upcoming program, a wonderful program put together by our beautiful branch of William Daniel Cultural Committee with the open house for this property. But until then, I would like to ask Councilmember Khamis to address this great crowd, and also thank you very much again. And we will be having you here hopefully for the open house to thank you officially for this great, great, wonderful place of gathering for the Assyrian community. Oh, my pleasure. Do I have to hold that? Okay, I'll hold it. Don't worry about it. So, you know, I don't think that this could have happened to a more deserving community. I know, I don't know if you know, but I'm an immigrant also, a refugee basically from Beirut, Lebanon. So I know the struggles that your community had to go through by relocating and trying to find another home. And I want you to know that you are at home. This is my district, and I welcome you. This is a facility under the control of the parks, and this is something that I want you to be proud of. I want you to call it your home, and I want you to be here having your festivals, all your occasions here. I'm delighted to work with you all the time. You don't have a bigger advocate. She's wonderful. Very strong leader, and again, I'm delighted. I helped the Arab American community get a home as well, 'cause I'm Arab American. We have our home at the Hoag Park. It's another beautiful facility like this. But you guys have a winery. There's all kinds of things here that you don't know about. A beautiful rose garden. One of the most historic buildings in all of San Jose is right outside this door. It is the old historic Almaden Winery. And so just because you know that all of you are aware of the Middle East connections here, the word Almaden is actually a Middle Eastern word as well. So in any case, yeah, Almaden, and I welcome you. You know, my heart is filled with joy because I see all the smiles on your faces. And I hope that you enjoy it. Hi, Adessa. So, welcome. I don't want to say much more. Thank you. But a happy Easter, everyone. Thank you very much. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܪܫܐ ܝܘܢ، ܡܕܒܪܢܬܐ ܕܫܘܬܦܘܬܐ ܕܐܬܘܪ ܓܘ ܡܕܝܢܬܐ ܕܣܢ ܗܘܙܐ. ܡܩܪܘܒܐ ܝܘܢ ܫܠܡܝ ܘܚܘܒܝ ܩܐ ܟܠܘܟܘܢ ܠܟܠ ܓܒܐ ܕܬܒܝܠ ܕܝܬܘܢ. ܒܪܘܟܐ ܝܘܢ ܥܐܕܐ ܪܒܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܥܐܕܐ ܓܘܪܐ، ܘܗܪ ܒܕܗܝ ܥܕܢܐ ܫܢܬܐ ܚܕܬܐ ܐܬܘܪܝܬܐ. ܐܝܬܠܝ ܗܝܒܝ ܕܐܗܐ ܫܢܬܐ ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ ܘܚܕܘܬܐ ܓܘ ܒܬܘ̈ܬܐ ܕܟܠܘܟܘܢ. ܗܪ ܒܕܗܝ ܥܕܢܐ ܠܐܟܐ ܐܕܝܘܡ ܓܘ ܡܕܝܢܬܐ ܕܣܢ ܗܘܙܐ ܚܕܝܚ ܪܒܐ ܣܒܒ ܫܩܝܠܐ ܝܘܚ ܩܘܠܐ ܕܚܕ ܒܝܬܐ ܕܒܬ ܗܘܝܢܝ ܒܝܬܐ ܕܐܘܡܬܐ، ܟܢܘܫܝܢ ܓܡܥܝܬܢ ܠܐܟܐ ܒܬ ܫܩܠܝ ܫܘܦܐ ܩܐ ܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܐܒܗܬܢ ܩܕ ܝܢܐ retired، ܝܬܝܒܐ ܓܘ ܒܬܘ̈ܬܐ، ܠܐ ܦܘܠܚܢܐ ܠܐ ܒܘܠܓܢܐ، ܒܚܝܠܐ ܕܐܠܗܐ ܒܬ ܡܨܝ ܐܬܝ ܓܘ ܕܐܗܐ ܒܝܬܐ ܡܢ ܩܕܡܬܐ ܗܠ ܒܪܡܫܐ، ܫܒܥܐ ܝܘܡܢ̈ܐ ܕܫܒܬܐ ܓܡܥܝ ܚܕܪ̈ܘܢܐ ܕܥܘܕܠܐ، ܗܘܝ ܠܗܘܢ ܚܕܐ ܕܘܟܬܐ ܕܦܠܛܬܐ ܘܣܚܒܪܬܐ ܕܥܘܕܠܐ. ܗܪ ܒܕܗܝ ܥܕܢܐ ܓܘ ܕܐܗܐ ܒܝܬܐ ܒܬ ܗܘܝ ܠܢ ܡܪܝܙܝܬ̈ܐ ܩܐ ܝܠܕ̈ܐ ܒܫܢ̈ܐ ܙܥܘܪ̈ܐ ܘܩܐ ܥܠܝܡ̈ܐ. ܫܦܝܪܐ ܒܝܬܐ ܝܠܗ، ܒܠܟܐ ܕܓܫܩܚ ܚܕܪܚ ܡܘܝܕܠܐ ܠܚܕܟܡܐ ܕܘܟܢ̈ܐ ܘܒܚܝܠܐ ܕܐܠܗܐ ܒܕܥܬܝܕ ܥܕܢܐ ܥܒܘܕܝܬ̈ܐ ܒܘܫ ܙܘܕܐ ܗܘܝܢܝ ܘܐܗܐ ܒܝܬܐ ܗܘܐ ܡܠܝܐ ܡܢ ܟܢܘܫܝܢ ܒܡܪܝܙܝܬ̈ܐ ܘܥܒܘܕܝܬ̈ܐ ܒܘܫ ܫܦܝܪ̈ܐ ܡܢ ܕܥܒܪ، ܒܚܝܠܐ ܕܐܠܗܐ ܝܘܬܪܢܐ ܒܬ ܡܛܝܢܝ ܩܐ ܟܠ ܕܐܢܝ ܕܝܢܐ ܓܘ ܬܒܝܠ ܓܫܩܝ ܘܡܒܣܡܝ ܒܚܘܪܙܐ ܕܝܢ ܠܐܟܐ ܓܘ ܡܕܝܢܬܐ ܕܣܢ ܗܘܙܐ، ܘܐܢܝ ܙܐ ܗܘܝ ܠܗܘܢ ܥܒܘܕܝܬ̈ܐ ܡܪܝܙܝܬ̈ܐ ܫܦܝܪ̈ܐ ܓܘ ܒܬܘ̈ܬܝܗܝ ܓܘ ܡܕܝܢܬܝܗܝ ܘܐܚܢܢ ܡܚܒܐ ܡܒܣܡܚ ܒܕܐܢܝ. ܒܚܕܪܚ ܡܘܝܕܠܐ ܓܫܩܚ ܠܚܕܟܡܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܗܐ ܒܝܬܐ ܩܕ ܒܬ ܗܘܝܢܝ ܩܐ ܕܝܢ ܩܐ ܡܦܠܚܬܐ، ܘܗܪ ܒܕܗܝ ܥܕܢܐ ܩܕ ܚܙܝܬܘܢ ܚܕ ܟܢܘܫܝܐ ܓܘܪܐ ܕܒܢܝ̈ ܐܘܡܬܢ ܐܬܝܐ ܝܠܗ ܠܐܟܐ ܫܪܝܟܢܐ ܝܠܗ ܥܡܢ ܐܕܝܘܡ ܩܐ ܒܪܟܬܐ ܕܥܐܕܐ. ܒܚܕܝܐ ܝܘܚ ܪܒܐ ܩܕ ܐܗܐ ܦܬܚܬܐ ܕܬܪܥܐ ܠܕܐܗܐ ܒܝܬܐ ܩܘܡ ܠܗ ܒܕܐܗܐ ܥܕܢܐ ܩܐ ܒܪܟܬܐ ܕܥܐܕܐ. ܐܣܚ ܡܘܝܕܠܐ ܓܫܩܚ ܠܕܐܢܝ ܐܘܬܓ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܝܠܗ ܬܪܥܐ ܕܥܒܪܬܐ ܕܓܘ ܒܢܝܢܐ، ܩܕ ܐܝܬܠܢ ܚܕ ܪܒܐ ܫܦܝܪܬܐ ܦܘܝܐ، ܚܕܐ ܕܘܟܬܐ ܕܓܡܥܬܐ، ܟܘܪܣܝܐ ܐܝܬܢ، ܕܐܙܚ ܐܕܝܐ ܡܢ ܕܗܘ ܓܒܐ ܐܚܪܢܐ ܒܬ ܓܫܩܚ ܠܗ، ܡܐܟܐ ܫܪܝܟ ܐܬܝܢܐ ܠܕܐܗܐ ܒܝܬܐ ܟܐ ܡܨܝ ܐܬܝ ܡܢ ܕܐܗܐ ܬܪܥܐ، ܥܒܪܝ ܠܓܘܝܗܝ ܘܚܪܬܐ ܩܒܠܝ ܝܘܬܪܢܐ ܡܢ ܡܪܝܙܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܘܪܝܙܐ ܝܢܐ ܓܘ ܐܘܬܓ̈ܐ ܦܪ̈ܝܫܐ ܕܐܗܐ ܒܝܬܐ. ܕܐܙܚ ܘܓܫܩܚ ܠܗ ܐܘܬܓ. ܠܐܟܐ ܝܠܗ ܚܕܐ ܓܢܬܐ ܪܒܐ ܫܦܝܪܬܐ ܕܘܪܕܐ ܕܪܘܙܐ. ܟܠ ܚܕ ܘܪܕܐ ܕܪܘܙ ܝܠܗ ܡܢ ܚܕ ܓܢܣܐ ܦܪܝܫܐ ܦܪܝܫܐ، ܓܢܣܐ ܦܪܝܫܐ ܦܪܝܫܐ. ܘܐܦ ܦܠܓܐ ܩܕܡܬܐ ܗܘܝܬܐ ܝܠܗ ܕܘܟܬܐ ܕܙܪܣܬܐ ܕܚܡܪܐ. ܐܗܐ ܒܝܬܐ ܝܠܗ Old Almaden Winery، ܝܥܢܝ ܚܕ ܡܢ ܕܐܢܝ ܒܬܘ̈ܬܐ ܟܡ ܥܬܝܩ̈ܐ، historical ܝܠܗ ܠܐܟܐ ܓܘ Santa Clara County، ܩܕ ܟܐ ܙܪܙܝ ܗܘܐ ܚܡܪܐ، ܕܘܟܬܐ ܕwinery ܗܘܐ. ܐܢ ܝܣܩܝܬܘܢ ܕܐܢܝ ܦܠܟܢ̈ܐ ܠܥܠ، ܒܬ ܡܚܙܝ ܠܝ ܩܬܘܟܘܢ ܗܘ ܒܝܬܐ ܟܡ ܥܬܝܩܐ ܩܕ ܒܫܢ̈ܐ ܕ1870 ܦܝܫܐ ܝܠܗ ܙܪܝܙܐ، ܝܠܗ ܚܕ ܡܢ ܒܬܘ̈ܬܐ ܪܒܐ ܥܬܝܩ̈ܐ ܕSanta Clara County. ܐܗܐ ܓܠܘܠܘܬܐ ܕܠܐܟܐ ܚܙܝܐ ܠܘܟܘܢ ܘܪܕܐ ܚܕܪܘܢܘ، ܐܘܦ ܐܝܬܠܢ ܚܕ ܚܙܘܐ ܩܐ ܕܐܗܐ ܕܘܟܬܐ، ܒܚܝܠܐ ܕܐܠܗܐ ܥܕܢܐ ܐܗܐ ܚܙܘܐ ܚܕܟܡܐ ܒܘܫ ܙܘܕܐ ܡܛܝܠܗ ܥܠ ܡܟܡܠܬܐ ܒܬ ܫܪܟܚ ܠܗ ܥܡܘܟܘܢ. ܐܚܟܝ ܒܝܠܝ ܐܗܐ ܓܢܬܐ ܫܦܝܪܬܐ ܕܘܪܕܐ ܙܐ ܚܙܝܬܘܢ ܠܗ، ܘܩܐ ܚܕ ܝܪܚܐ ܐܚܪܢܐ ܐܢܐ ܘܪ̈ܕܐ ܟܠܗ ܒܬ ܗܘܝ ܦܩܝܚܐ. ܪܒܐ ܫܦܝܪܬܐ ܕܘܟܬܐ ܒܬ ܗܘܝܐ ܩܐ ܬܝܒܬܐ، ܡܥܒܪܬܐ ܕܨܦܝܝ ܥܕܢܐ، ܘܚܕ ܟܝ ܟܝܟ ܝܬܒܝܬܘܢ ܠܐܟܐ ܫܬܝܬܘܢ، ܡܒܣܡܝܬܘܢ ܡܢ ܥܕܢܘܟܘܢ ܒܕܐܢܝ ܥܛܪ̈ܐ ܘܪܝܚܐ ܒܣܝܡܐ ܕܘܪ̈ܕܐ. ܒܢܝ̈ ܐܘܡܬܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܝܟ ܒܚܙܝܐ ܝܬܘܢ ܒܬܪܝ ܝܠܗ ܐܘܢܐ ܚܕܬܐ ܩܐ ܫܘܬܦܘܬܐ ܕܝܢ ܠܐܟܐ ܓܘ San Jose، ܪܒܐ ܒܚܕܝܐ ܝܘܚ ܒܝܗ، ܒܚܙܝܐ ܝܬܘܢ ܪܒܐ ܒܪܘ ܕܘܟܬܐ ܩܕ ܝܠ̈ܐ ܘܒܢܬܢ ܘܐܒܗܬܢ ܗܘܝ ܠܐܟܐ ܡܒܣܘܡܐ، ܚܕ ܦܨܠܬܐ ܚܕܬܐ ܩܬܢ ܠܐܟܐ ܓܘ ܡܕܝܢܬܐ. ܐܝܬܠܝ ܗܝܒܝ ܫܪܟܝܬܘܢ ܥܡܢ ܘܥܒܕܝܬܘܢ ܚܕ ܕܘܟܬܐ ܚܕܬܐ ܒܫܪܟܬܘܟܘܢ ܘܬܚܡܢܝܬܘܟܘܢ ܘܥܒܕܘܬܘܟܘܢ. ܐܢܐ ܝܘܢ ܦܝܪܣ ܓܬܘ، ܚܕ ܡܕܒܪܢܐ ܕܫܘܬܦܘܬܐ ܕܐܬܘܪ ܠܐܟܐ ܓܘ San Jose، ܘܐܝܬܠܝ ܗܝܒܝ ܚܙܚ ܠܘܟܘܢ ܠܐܟܐ. ܒܣܝܡܐ ܪܒܐ. ܫܠܡܐ ܠܘܟܘܢ، ܐܢܐ ܫܡܝ ܢܪܕܝܢ ܣܪܟܝܣ ܝܠܗ، ܡܕܒܪܢܐ ܕܦܐܬܐ ܕܩܘܝܡܐ، ܦܐܬܐ ܕܥܠܝܡ̈ܐ ܥܠܝܡܝ̈ܬܐ ܕܫܘܬܦܘܬܐ. ܕܐܟܝ ܒܚܙܝܐ ܝܬܘܢ ܘܚܙܝܬܘܢ، ܒܝܬܐ ܕܫܘܬܦܘܬܐ ܡܐܟ satellite campus ܗܘܝܐ ܝܠܗ ܩܐ ܕܝܢ ܗܪ ܓܘ ܕܐܗܐ ܥܠܡܐ. ܒܟܝܕܐ ܝܘܚ ܩܐ ܟܠܗ ܓܝܠܐ ܥܠܝܡ̈ܐ ܥܠܝܡܝ̈ܬܐ ܩܕ ܐܬܝ ܐܗܐ ܒܝܬܐ ܡܠܝܠܗ، ܡܢ ܒܬܪ ܡܕܪܣܐ، ܟܐ ܡܨܝ ܐܬܚ ܠܐܟܐ، ܟܐ ܡܨܚ برنامج ܕܓܢܢ ܗܘܝ ܠܢ. So ܒܟܝܕܐ ܝܘܚ ܩܐ ܟܠܗ community members ܐܗܐ ܒܝܬܢ ܐܬܝ ܡܠܝܠܗ ܒ programs، ܒܚܘܝܕܐ ܘܒܡܢܬܝܬܐ. ܚܝܠܐ ܕܐܠܗܐ. ܗܘܝܬܘܢ ܒܣܝܡ̈ܐ. ܫܠܡܐ ܠܘܟܘܢ، ܐܢܐ ܫܡܝ ܝܠܗ ܪܝܢ ܗܢܐ ܘܝܘܢ ܐܬܝܬܐ ܠܐܟܐ ܐܪܚܐ ܡܢ ܡܕܝܢܬܐ ܕܫܝܟܓܘ. ܒܕܘܙܘܬܐ ܪܒܐ ܚܡܠܝ ܒܕܗܘ ܡܢܕܝ ܕܚܙܐ ܠܝ ܠܐܟܐ ܐܕܝܘܡ ܡܢ Assyrian American Association San Jose. ܒܥܝܢ ܐܡܪܢ ܚܝ ܓܢܘܟܘܢ ܠܟܠܗ ܣܝܥܬܐ ܕܝܗܝ، ܣܒܒ ܚܕ ܡܢܕܝ ܪܒܐ ܫܟܠܢܐ ܘܡܥܓܒܢܐ ܝܠܗ ܥܒܝܕܐ ܠܐܟܐ. ܒܣܝܡܐ ܪܒܐ. ܚܘܒ، ܒܢܝ̈ ܐܘܡܬܝ ܡܘܚܒ̈ܐ، ܐܗܐ ܝܠܗ ܐܡܢܐ ܓܘܪܬܐ ܩܕ ܠܐܟܐ ܓܡܥܝܬ̈ܐ ܝܘܡܝ̈ܐ ܒܬ ܫܩܠܝ ܫܘܦܐ. ܘܚܙܝܐ ܝܬܘܢ ܟܢܘܫܝܐ ܐܬܝܐ ܝܠܗ ܩܐ ܥܐܕܐ ܒܪܟܬܐ، ܒܚܝܠܐ ܕܐܠܗܐ ܗܪ ܗܕܟܐ ܐܗܐ ܒܝܬܐ ܗܘܐ ܡܠܝܐ ܫܒܥܐ ܝܘܡܢ̈ܐ ܕܫܒܬܐ، ܡܪܝܙܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܬ ܗܘܝ ܠܢ ܩܐ ܐܢܫ̈ܐ ܫܢ̈ܐ ܦܪ̈ܝܫܐ. ܒܬ ܗܘܐ ܦܬܝܚܐ ܬܪܘ ܡܢ ܣܥܬ ܕܩܝܕܡܬܐ ܣܥܬ ܕ9 ܗܠ ܒܬܪ ܟܘ 2 ܣܥܬ ܕ7، 8 ܒܪܡܫܐ، ܬܪܥܐ ܕܒܝܬܐ ܒܬ ܗܘܝ ܦܬܝܚܐ. ܘܗܪ ܒܕܗܝ ܥܕܢܐ ܒܘܩܪܐ ܡܢܝ ܒܥܝܢܐ ܩܕ ܐܝܡܢ ܐܗܐ ܕܘܟܬܐ ܒܬ ܦܝܫܐ ܦܬܝܚܬܐ ܩܐ ܒܢܝ̈ ܐܘܡܬܢ، ܕܐܟܝ ܦܘܠܚܢܚ ܥܠ ܡܪܝܙܝܬ̈ܐ ܩܢܘܢܝ̈ܐ ܕܝܗ، ܒܚܝܠܐ ܕܐܠܗܐ ܓܘ ܫܘܪܝܐ ܕܝܪܚܐ ܕJune ܝܠܗ ܦܘܬܚܐ ܕܐܗܐ ܒܝܬܐ، ܒܬ ܗܘܝ ܠܢ ܚܕ ܡܪܝܙܬܐ، ܚܕ ܥܒܕܘܬܐ ܩܐ ܦܘܬܚܐ ܕܒܝܬܐ، ܘܡܢ ܒܬܪ ܕܐܝܢ ܒܢܝ̈ ܐܘܡܬܢ ܟܐ ܡܨܝ ܐܬܝ ܫܒܥܐ ܝܘܡܢ̈ܐ ܕܫܒܬܐ ܘܩܒܠܝ ܒܘܣܡܐ ܡܢ ܟܝܢܐ ܕܐܗܐ ܒܝܬܐ ܘܡܢ ܕܘܟܐ ܕܬܝܒܐ. ܠܐܟܐ ܥܡܝ ܝܠܗ ܡܝܩܪܐ ܝܘܕܝܟ، ܡܝܩܪܐ ܝܘܕܝܟ ܝܗܘܐ ܚܕ ܡܢ ܗܕܡ̈ܐ ܕܣܝܥܬܐ ܘܗܪ ܒܕܗܝ ܥܕܢܐ ܝܠܗ ܚܕ ܡܢ ܡܠܘܟ̈ܐ ܕܫܘܬܦܘܬܐ ܘܡܠܘܟܐ ܕܓܢܝ. ܐܝܬܠܝ ܪܒܐ ܚܩܪܐ ܘܐܝܩܪܐ ܕܡܓܕ ܩܕ ܗܘܐ ܠܝ فرصة ܒܩܘܪܒܝܬܐ ܡܢܘܟ ܦܠܚܢ ܡܝܩܪܐ ܝܘܕܝܟ. ܘܗܪ ܒܕܗܝ ܥܕܢܐ ܪܒܐ ܗܘܐ ܠܗ ܗܝܪܢܐ ܕܝܝ ܩܐ ܟܠ ܝܗܒܠܬܐ ܫܩܠܬܐ ܡܢ city ܩܐ ܬܪܡܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܗܘܝܚ ܦܘܠܚܢܐ ܥܠܗ. ܐܝܬܠܘܟ ܚܕܟܡܐ ܗܡܙܡܢ̈ܐ ܩܐ ܠܐ، ܗܘܝܬܘܟܘܢ ܒܪܝܟܐ، ܪܒܐ ܒܚܕܝܐ ܝܘܚ ܩܕ ܓܘ ܕܐܗܐ ܒܝܬܐ ܒܫܠܫܬܐ ܕܝܟ ܘܣܝܥܬܐ، ܝܘܡܐ ܕܩܕܡܬܐ ܒܐܬܝܐ ܝܘܚ ܠܐܟܐ، ܗܠܒܬ ܐܚܢܢ ܝܘܡܐ ܕܬܪܝ ܝܠܗ، ܝܘܡܐ ܕܩܕܡܬܐ ܐܬܝܚ ܗܘܐ ܡܘܝܕܠܐ. ܐܝܢܐ ܟܠ ܐܕܝܐ ܐܢܐ ܗܡܙܘܡܐ ܡܢܗ ܕܘܠܗ ܦܪܝܕܐ ܠܐܟܐ، ܐܚܪܢܐ ܟܠ ܪܒܐ ܚܘܫܝܬܝ ܐܝܬ ܠܗ، ܐܝܕܘܟܘܢ ܠܐ ܡܪܝ. ܐܢܐ ܒܚܫܒܢ ܠܐܟܐ ܨܦܝܝ ܝܘܡܢ̈ܐ ܒܬ ܗܘܝ ܠܢ، ܩܐ ܓܡܥܝܬ̈ܢ ܫܘܠܐ ܡܨܚ ܡܪܝܙܚ ܠܗ، ܓܢܣ ܕܘܟܐ ܒܬ ܗܘܝܐ ܝܥܢܝ ܩܐ ܝܘܡܢ̈ܐ ܕܝܗ ܫܘܠܐ ܗܪ ܓܡܥܚ ܠܐܟܐ. ܐܢܐ ܒܚܫܒܢ ܐܚܢܢ ܒܝܕܥܚ ܠܗ ܡܚ ܒܝܬ ܓܢܢ ܠܐܟܐ، ܐܚܪܢܐ ܕcity ܝܠܗ. So ܒܚܫܒܢ ܒܬ ܡܒܣܡܚ ܠܐܟܐ. ܗܘܝܬܘܢ ܒܣܝܡ̈ܐ ܟܠܗ. ܒܣܝܡܐ. ܗܪ ܒܕܗܝ ܥܕܢܐ ܡܝܩܪܐ ܦܪܝܕ ܒܒܣ ܠܐܟܐ ܡܢܝ ܝܠܗ. ܡܝܩܪܐ ܦܪܝܕ ܒܫܢ̈ܐ ܗܘܝܐ ܝܠܗ ܚܕ ܡܢ ܥܒܘܕ̈ܐ ܟܫܝܪ̈ܐ ܕܫܘܬܦܘܬܐ، ܢܛܪ ܟܣܦܐ ܕܫܘܬܦܘܬܐ، ܗܪ ܒܕܗܝ ܥܕܢܐ ܢܛܪ ܟܣܦܐ ܕܒܪܘܝܘܬܐ ܐܘܡܬܢܝܬܐ ܐܬܘܪܝܬܐ، convention ܚܕܪܝܐ، ܘܠܐܟܐ ܥܡܝ ܝܠܗ ܡܝܩܪܐ ܦܪܝܕ، ܐܝܬܠܘܟ ܗܡܙܡܢ̈ܐ ܬܢܝܬ ܩܐ ܒܢܝ̈ ܐܘܡܬܢ ܓܘ ܒܬܘ̈ܬܐ؟ Well، ܐܢܐ ܩܕܡܬܐ ܕܟܠ ܒܥܝܢ ܡܢܟ ܡܢܬܨܪܢ ܩܕ ܐܗܐ ܫܘܠܐ ܡܘܪܝܙܬܘ، ܐܗܐ ܗܘܠ ܫܩܠܬܘ ܩܐ ܕܝܢ. ܒܗܝܒܝ ܝܘܢ ܩܕ ܓܘ ܕܐܗܐ ܕܘܟܐ ܪܒܐ ܫܘܠܢ̈ܐ ܘܒܪܢܡܓ، program ܟܡ ܡܨܢ ܗܘܝ ܠܢ، ܩܐ ܐܢܫ̈ܐ ܡܪܫܢ̈ܐ، ܩܐ ܓܝܠ̈ܐ، ܠܐܟܐ ܕܪܬܐ ܓܘܪܬܐ ܐܝܬܢ ܟܡ ܡܨܚ picnic ܐܢ ܥܒܕܚ ܠܗܘܢ ܬܡܐ. ܐܚܪܢܐ ܗܘܝܬ ܪܒܐ ܒܣܝܡܬܐ. ܒܣܝܡܐ ܪܒܐ، ܡܪܣܝ. ܐܗܐ ܒܘܩܪܐ ܦܝܫܐ ܠܗ ܗܘܝܐ ܡܢܝ ܩܕ ܐܗܐ ܒܝܬܐ ܕܫܘܬܦܘܬܐ ܒܡܘܕܝ ܐܘܪܚܐ، ܒܡܘܕܝ ܦܨܠܐ ܡܦܠܘܚܐ ܝܠܗ، ܦܝܫܐ ܝܠܗ ܙܒܝܢܐ ܒܝܕ ܫܘܬܦܘܬܐ ܝܢ ܦܝܫܐ ܝܠܗ ܟܪܝܐ ܥܒܝܕܐ ܒܝܕ ܫܘܬܦܘܬܐ. ܒܥܝܢ ܡܕܥܢ ܩܕ ܟܠ ܐܢܝ ܕܩܕ ܐܗܐ ܒܘܩܪܐ ܐܝܬ ܠܗܘܢ ܓܘ ܬܚܡܢܬܐ، ܐܗܐ ܒܝܬܐ ܕܫܘܬܦܘܬܐ ܠܐ ܝܠܗ ܙܒܝܢܬܗ، ܩܢܘܢܐܝܬ ܠܐ ܝܠܗ ܡܪܐ ܕܒܝܬܐ، ܐܝܢܐ ܝܠܗ ܡܦܠܚܢܬܐ ܕܐܗܐ ܒܝܬܐ. ܐܚܢܢ ܢܟܡܫܢ ܝܠܗ ܒܚܦܛܐ ܝܘܚ ܡܢ City of San Jose، ܫܩܠܚ ܚܕ ܗܕܟܐ ܒܝܬܐ ܡܪܝܙܚ ܩܕ ܟܢܘܫܝܢ ܘܟܠ ܓܡܥܝܬܢ ܩܐ community ܝܢ ܐܬܘܪܝܬܐ ܫܩܠܝ ܫܘܦܐ ܓܘ ܕܗܘ ܒܝܬܐ. ܘܒܚܝܠܐ ܕܐܠܗܐ، ܒܡܪܝܙܬܐ ܕܐܠܗܐ، ܐܗܐ ܡܢܕܝ ܗܘܐ ܠܗ ܡܬܗܘܝܢܐ ܩܕ ܐܕܝܘܡ ܝܘܡܐ City ܐܗܐ ܩܘܠܐ ܩܐ ܕܝܢ ܝܗܒܠܬܗ ܝܠܗ، ܩܕ ܐܗܐ ܦܣܣܐ ܩܐ ܕܝܢ ܦܝܫ ܠܗ ܝܗܒܐ، ܐܗܐ ܒܝܬܐ ܚܕ ܗܕܟܐ ܫܦܝܪܐ ܘܪܒܐ ܛܝܡܢܐ ܩܕ ܒܠܟܐ ܙܘܙ̈ܐ ܕܝܢ ܠܐ ܗܘܝ ܗܘܘ ܡܠܝܢ̈ܐ ܩܐ ܙܒܢܬܗ، ܦܐܫ ܡܘܬܒܐ ܬܚܘܬ ܐܩܠܢ، ܩܕ ܡܨܚ ܟܠ ܒܢܝ̈ ܐܘܡܬܢ ܓܡܥܚ ܠܗܘܢ ܓܘܗ ܫܒܥܐ ܝܘܡܢ̈ܐ ܕܫܒܬܐ ܡܢ ܩܕܡܬܐ ܗܠ ܒܪܡܫܐ، ܡܦܠܚܚ ܠܗ ܩܐ ܝܘܬܪܢܐ ܘܛܒܬܐ ܕ community ܕܓܢܢ، community ܐܬܘܪܝܬܐ، ܩܕ ܒܢܚ ܠܗ ܚܕܪ̈ܘܢܐ ܕܥܐܕܐ، ܘܐܗܐ ܝܠܗ ܪܝܙܐ ܕܡܦܠܚܬܐ ܕܒܝܬܐ. ܡܪܐ ܕܒܝܬܐ ܠܐ ܝܘܚ، ܐܝܢܐ ܡܐܟ ܡܦܠܚܢܐ ܕܐܗܐ ܒܝܬܐ، City ܡܘܕܝܢܬܗ ܝܠܗ ܩܐ ܕܝܢ ܩܕ ܡܦܠܚܚ ܠܗ ܠܐ ܒܗܝܟ ܚܕ ܦܘܪܥܢܐ، ܐܚܟܝ ܩܕ ܗܘܝ ܠܢ ܡܪܝܙܝܬܐ ܡܪܐ ܛܒܬܐ ܩܐ ܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܘܡܬܢ ܐܬܘܪܝܬܐ ܠܐܟܐ. ܒܚܕܐ ܚܙܚ ܠܘܟܘܢ ܒܝܬܐ ܒܬ ܡܠܐ ܘܒܬ ܦܨܚ ܒܫܪܝܟܘܬܐ ܕܝܘܟܘܢ. ܫܢܬܐ ܚܕܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܩܐ ܟܠ ܒܢܝ̈ ܐܘܡܬܝ، ܟܠ ܐܝܟܐ ܕܒܥܡܪܐ ܝܢܐ ܓܘ ܕܐܗܐ ܕܘܢܝܐ ܓܘܪܬܐ. ܐܝܬ ܠܝ ܗܝܒܝ ܟܠ ܐܝܟܐ ܕܝܢܐ ܗܘܝ ܚܕܝܐ ܦܨܝܚܐ، ܗܘܝܐ ܫܢܬܐ ܕܚܕܢܝܘܬܐ، ܫܢܬܐ ܕܡܢܬܝܬܐ، ܫܢܬܐ ܕܥܒܘܕܝܬܐ ܟܫܝܪ̈ܐ ܚܙܚ ܡܢ ܐܘܡܬܢܝ̈ܢ ܓܢܒܪ̈ܐ، ܒܚܝܠܐ ܕܐܠܗܐ. ܗܪ ܗܕܐ ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܩܐ ܟܠ ܒܢܝ̈ ܐܘܡܬܝ، ܟܠ ܐܝܟܐ ܕܝܢܐ. ܒܛܠܒܚ ܫܠܝܘܬܐ ܕܚܝ̈ܐ ܘܚܝ̈ܐ ܒܣܝܡ̈ܐ ܩܐ ܟܠ ܐܝܟܐ ܕܝܢܐ، ܦܪܝܫܐܝܬ ܒܢܝ̈ ܥܡܢ ܩܕ ܝܢܐ ܒܚܝܐ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ. ܒܛܠܒܚ ܩܬܝܗܝ ܐܠܗܐ ܝܗܒܠ ܠܗܘܢ ܚܝܠܐ ܚܘܠܡܢܐ ܩܕ ܚܘܬ ܕܐܢܝ ܪܕܘܦܝܐ ܩܕ ܝܢܐ ܗܠ ܐܕܝܐ ܚܝܐ، ܒܘܫ ܨܦܝܝ ܓܢܝܗܝ ܢܛܪܝ ܠܗ، ܗܘܝ ܚܕܝܐ. ܐܗܐ ܫܢܬܐ ܗܘܝܐ ܩܬܝܗܝ ܚܕܐ ܫܢܬܐ ܡܠܝܬܐ ܡܢ ܫܓܕܐ ܫܦܝܪܐ ܘܐܘܡܬܢܝܐ. ܗܘܝܬܘܢ ܪܒܐ ܒܣܝܡܐ. ܗܪ ܗܕܐ ܒܛܥܢܢ ܡܢܬܐ ܡܢ ܫܘܬܦܘܬܐ ܕSan Jose، ܡܢ ܡܕܒܪܢܬܗ ܡܝܩܪܬܐ ܪܫܠ، ܩܕ ܐܗܐ ܦܪܣܬ ܩܐ ܕܝܝ ܝܗܒܐ ܠܗ. ܐܘܦ ܫܢܬܐ ܕܝܘܟܘܢ ܙܐ ܗܘܝܐ ܒܪܝܟܬܐ. ܒܛܠܒܢ ܩܬܘܟܘܢ ܡܢܬܝܬܐ ܒܚܝܠܐ ܕܐܠܗܐ، ܒܚܙܝܐ ܝܘܚ ܥܒܘܕܝܬܘܟܘܢ ܫܦܝܪ̈ܐ، ܒܚܝܠܐ ܕܐܠܗܐ ܒܬ ܚܙܚ ܒܘܫ ܥܒܘܕܝܬ̈ܐ ܫܦܝܪ̈ܐ، ܡܣܒܒ ܐܬܢ ܚܫܚܬܐ ܩܕ ܫܘܠܢ̈ܐ ܪܒܐ ܚܫܝܚ̈ܐ ܡܢܗ ܚܙܚ. ܒܘܫ ܓܘܪ̈ܐ ܫܘܠܢ̈ܐ، ܐܢܫ̈ܐ ܓܘܪ̈ܐ، ܫܘܠܢ̈ܐ ܓܘܪ̈ܐ ܟܘܕܝ. ܥܙܝܙܬܐ، ܒܗܝܪܬܐ ܕܝܘܟܘܢ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܗܘܝܬܘܢ ܪܒܐ ܒܣܝܡܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܕܘܟܘܟܘܢ ܪܒܐ ܣܦܝܩܬܐ ܝܠܗ. ܠܐܟܐ ܒܝܬܐ ܬܪܝܢ ܕܘܠܗ ܗܘܝܐ. ܗܘܝ ܪܒܐ ܒܣܝܡܐ ܟܠܗ ܗܕܡ̈ܐ ܕܫܘܬܦܘܬܐ ܕܐܬܘܪ̈ܝܐ ܒSan Jose. ܐܗܐ ܡܪܝܙܬܐ ܥܒܝܕܘ ܝܢܐ، ܐܕܝܘܡ ܕܘܠܗ ܡܐܟ ܒܝܬ ܓܢܢ ܟܠܢ ܓܡܝܥܐ ܥܐܕܐ ܒܪܘܟܐ ܚܕ ܠܗ. ܒܚܝܠܐ ܕܐܠܗܐ، ܒܗܝܪܬܐ ܕܥܐܕܐ، ܥܐܕܐ ܥܐܕܐ ܝܗܒܠܬܐ، ܐܘܡܬܢ ܕܗܘܝܐ ܡܢܬܝܢܬܐ، ܐܬܘܪ ܗܝܟ ܥܕܢܐ ܠܐ ܡܝܬܐ. ܒܣܝܡܐ ܪܒܐ ܩܐ ܡܪܝܙܬܘܟܘܢ، ܥܙܝܙܬܝ، ܐܠܗܐ ܗܘܐ ܡܢܘܟܘܢ، ܐܠܗܐ ܗܝܪܘܟܘܢ.